ਅਸੀਂ ਪੂਰੀ ਕੋਸ਼ਿਸ਼ ਕਰ ਰਹੇ ਹਾਂ, ਜਿਸ ਤਰ੍ਹਾਂ ਕ੍ਰਿਸ਼ਨਾ ਜੀ ਨੇ ਦੱਸਿਆ, ਡੋਗਰਾ ਸਮਾਜ ਵਾਸਤੇ ਇੱਕ ਐਸੀ ਜਗ੍ਹਾ ਬਣਾਈ ਜਾਏ ਜਿੱਥੇ ਅਸੀਂ J&K ਤੋਂ ਜੋ ਵੀ ਆਏ, ਪਰੇਸ਼ਾਨ ਆਦਮੀ ਆਏ, ਕਈ ਵਾਰ ਹਸਪੀਟਲ ਦੀ ਪ੍ਰੋਬਲਮ ਆਉਂਦੀ ਹੈ, ਬੱਚਿਆਂ ਨੂੰ ਰਹਿਣ ਦੀ ਪ੍ਰੋਬਲਮ ਆਉਂਦੀ ਹੈ, ਉਹਦੇ ਵਾਸਤੇ ਅਸੀਂ ਕੋਈ ਨਾ ਕੋਈ ਜਗ੍ਹਾ ਜ਼ਰੂਰ ਬਣਾਉਣ ਦੀ ਇੱਥੇ ਕੋਸ਼ਿਸ਼ ਕਰ ਰਹੇ ਹਾਂ। ਔਰ ਪ੍ਰੀਤੀ ਜੀ ਬਹੁਤ ਸਾਥ ਦੇ ਰਹੇ ਨੇ ਸਾਡਾ। ਔਰ ਸਿਰਫ ਪ੍ਰੀਤੀ ਜੀ ਨਹੀਂ, ਬੰਬੇ 'ਚ ਰਹਿਣ ਵਾਲੇ ਤੁਸੀਂ ਦੇਖੋ, ਇਹ ਸਾਰੇ ਡੋਗਰੇ ਨੇ ਔਰ ਸਾਰੀ ਇੱਕ ਟੀਮ ਬਣੀ ਹੈ। ਇਸ ਟੀਮ ਦੇ ਬਿਨਾਂ ਅਸੀਂ ਇਕੱਲੇ ਕੁਝ ਨਹੀਂ ਕਰ ਸਕਦੇ। ਕ੍ਰਿਸ਼ਨਾ ਜੀ ਨੇ ਪੂਰੀ ਟੀਮ ਦੌੜੀ ਹੈ, ਇਸ ਕਰਕੇ ਅਸੀਂ ਸਾਰੇ ਮਿਲ ਕੇ, ਸਾਡੀ ਸਭ ਦੀ ਸੋਚ ਇੱਕੋ ਹੀ ਹੈ ਕਿ ਇੱਥੇ ਇੱਕ ਡੋਗਰਾ ਭਵਨ ਬਣਾਇਆ ਜਾਏ। ਔਰ ਸਿਰਫ ਡੋਗਰਿਆਂ ਲਈ, ਜੰਮੂ ਤੋਂ ਕੋਈ ਵੀ ਹੈ, ਚਾਹੇ ਉਹ ਮਹਾਜਨ ਆਉਣ, ਸਿੱਖ ਆਵੇ, ਕੋਈ ਵੀ ਆਵੇ, ਇਹ ਜਿਹੜਾ ਹੋਏਗਾ ਸਾਡਾ ਭਵਨ, ਜਿਹੜਾ ਉਹਨਾਂ ਲਈ ਹਮੇਸ਼ਾ ਤਿਆਰ ਰਹੇਗਾ। ਤਾਂ ਸਾਡੀ ਕੋਸ਼ਿਸ਼ ਕਰ ਰਹੇ ਹਾਂ। ਮੈਂ ਇਹ ਵੀ ਅੱਜ ਤੋਂ ਕੁਝ ਦਿਨਾਂ ਬਾਅਦ ਸ਼ਾਇਦ ਜੰਮੂ ਵੀ ਅਸੀਂ ਆਈਏ। ਅਸੀਂ ਉਮੀਦ ਕਰਾਂਗੇ ਕਿ ਜੰਮੂ ਦੇ ਲੋਕ ਵੀ ਸਾਡੇ ਨਾਲ ਥੋੜਾ ਜੁੜਨ, ਤਾਂ ਕਿ ਅਸੀਂ ਇਸ ਕੰਮ ਨੂੰ ਜਲਦੀ ਤੋਂ ਜਲਦੀ ਪੂਰਾ ਕਰ ਸਕੀਏ। ਔਰ ਮੈਂ ਪ੍ਰੀਤੀ ਜੀ ਦੀ ਬਹੁਤ ਬਹੁਤ ਸ਼ੁਕਰੀਆ ਕਰਾਂਗਾ, ਇੰਨਾ ਟਾਈਮ ਕੱਢਦੇ, ਥੋੜਾ ਜਿਹਾ ਤੁਸੀਂ ਵੀ ਦੱਸੋ। ਮੈਂ ਇਹ ਕਹਾਂਗੀ ਕਿ ਕ੍ਰਿਸ਼ਨਾ ਜੀ ਨੇ ਜਦ ਅਪਰੋਚ ਕੀਤਾ ਔਰ ਮੈਨੂੰ ਲੱਗਿਆ ਮੁਕੇਸ਼ ਜੀ, ਨਿਧੀ ਸ਼ਰਮਾ ਜੀ, ਸਾਰੇ ਇੰਨੇ ਇੰਟਰਸਟਿਡ ਨੇ ਤੇ ਮੂਵਮੈਂਟ ਜਿਹੜੀ ਅਸੀਂ ਸਾਰਿਆਂ ਨੇ ਮਿਲ ਕੇ ਸ਼ੁਰੂ ਕੀਤੀ ਹੈ। ਸਭ ਤੋਂ ਚੰਗੀ ਗੱਲ ਮੈਨੂੰ ਇਹ ਲੱਗ ਰਹੀ ਹੈ ਕਿ ਜਿੰਨੀ ਵੀ ਮੀਟਿੰਗਸ ਹੁਣ ਹੋਈ ਆ, ਸਾਰੇ ਡੋਗਰਾ ਸਮਾਜ ਦੇ ਜਿਹੜੇ ਮੁੰਬਈ 'ਚ ਰਹਿਣ ਵਾਲੇ ਨੇ, ਸਾਰੇ ਆਉਂਦੇ ਆ ਇਕੱਠੇ ਹੋ ਕੇ ਤੇ ਇਹ ਸਾਰਿਆਂ ਦਾ ਜਿਹੜੀ ਯੂਨਿਟੀ ਔਰ ਇੱਕ ਇਸ ਪਰਪਸ ਲਈ ਸਾਰੇ ਯੂਨਾਈਟਿਡ ਨੇ ਤੇ ਇਹ ਜ਼ਰੂਰ ਡੋਗਰਾ ਭਵਨ ਬਣ ਕੇ ਰਹੇਗਾ।